हेलो गाइस चुआ आसी जाई छी बे अमूल खाय आजि पूणी चुआ आसी छी अमूल खाय ने की आजि नुवा खाद्य चुआ रो ने आ ने चुआ चुआ ने चुआ हे देखो आ मा संगर माडुळ करथुला हम तो डाकी गेलु खाय ने की चुआ ने ने चुआ ने चुआ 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 ने से पूणी सियाड को जाउ छी माडुळ करियो बहुत डाकी अमूल दउ छी खाय ने की अमूल चुआ खाय देला चुआ मोर बहुत ग्रोथ हो गला नी ना वो चुआ को देखो ठीक है हम्म हे चुआ खाऊ छी अमूल चटु छी चुआ मासर माडवळ गछला अमूल खाय ना से कहे कथा कि मा घर गुनो आसु मे काडिया खाइबे ओ चुआ र ସେ ଭାବୁଛି ମାଡ଼ ଖାଇବ ବୋଲି ହେଲା ମୋ ଦୋଳ କେତେ ଆମ ପେଟ ମୋ ପେଟ ଏଇଟା ମୋ ଛୁଆ ଏଇଟା ମୋ ଗେଲିଟା ଏଇଟା ଆମ ସାନ ଝିଅଟା ଏଇଟା ସବୁଠାରୁ ଗେଲିଟା ଟିକେ ଲାଇକ୍ ସବସ୍କ୍ରାଇବ୍ ଆଉ କମେଣ୍ଟ କରିବେ ସବସ୍କ୍ରାଇବ୍ଟା ନିଶ୍ଚିନ୍ତ କରିବେ ଆମ ଦୋଳ ପେଟ ଖାଇବ କାହିଁକିନା ଏମିତି ନୂଆ ନୂଆ ଭିଡ଼ିଓ ଜଲ୍ଦି ଆସିବ ଦୋଳ ପେଟି ହେଇ ଆମ ଗେହ୍ଲା ଗେହ୍ଲା ଝିଅ ଘରର ବୁଝି ସେ କେମିତି ନାଚ ଦେଖାନ୍ତି ହାତରେ ତମ ନେଇକି ନାଚୁଛି ସବସ୍କ୍ରାଇବ୍ ତ କରିବେ ସବସ୍କ୍ରାଇବ୍ କଲେ ଏମିତି ନୂଆ ନୂଆ ଭିଡ଼ିଓ ଆସିବ କମେଣ୍ଟ ବି କରିବେ ଅମୁଲ ଲାଗିଛି ତା ମୁହଁରେ ମୋ ବୋଉକୁ ମାରୁଛି ରାଗିକି ସେ କହୁଛି ଭିଡିଓ କାହିଁ କରିଛ ମୋର ଛୁଆବେଳେ ଆମ କତିରେ ଶୋଉଥିଲା ଏବେ ବି ଶୋଉଛି କିନ୍ତୁ କମଳ ଆଉ ମଣିଷ ଦରକାର ତାକୁ କମଲଟା ଛୁଆର ଅଛି ମାନେ କିଛି ଟେନସନ୍ ନାହିଁ ଆଉ ବୋଉ ସାଙ୍ଗେ ରାଗିଗଲା ଏଥର ଆମେ ଚାଲିଛୁ ନୂଆ ଭିଡ଼ିଓ ଜଲ୍ଦି ଆସିବ